ሰላመትና ትከበቶ ትረኤም ወአቅሩብ እንደ ገአኩም በርናምጅና ታብዖ ለህሌኩም ሓይሳም መተቅብለት ቴሌቪዝዮን ኤረትርያ እንደ አትሌኮ አክባር እቀድም እግልኩም ወክማ ልሙድ እሰልፍ ለዐባይ አርእሱም። ወዚር ኻርጅየት ምስል አሚን ዓም መነዘመት ምጅልስ ቅራን ትዋጅሀ። እት አቅሊም ምግብ ከደማት ዕሹር ሸዐብ ለከስስ ደርስ ተህየበ። እት አቅሊም ጋሽ ባርካ ዶር አንሳት ለአመማ ሰሚናር ገብአ። አሜሪካ ወኬንያ ዴሽ ሕፍዝ ሰላም እት ሀይቲ እባ ገንሕ ሀድገያ። ቻይና፣ ግብለት ኮርያ ወጃፓን ህድግ ሰብ ሰልጠት ኻርጅየት ወደያ። ቡርኪና ፋሶ ዲብ ፈረንሳ ለመርከዛ ናይ አክባር መጀለት መንዓት። አርእስ ለአክባር ታብዖ ጸናሕኩም፣ አዜ ዲብ ተፋሲሉ። ወዚር ኻርጅየት አሰይድ ዑስማን ሳልሕ ማለ 25 ሰብተምበር ዲብ ኒውዮርክ ምስል አሚን ዓም መነዘመት ምጅልስ ቅራን አንቶኒዮ ጉተሬሽ ትዋጅሀ። ወዚር ዑስማን ወአሚን ዓም አንቶኒዮ ጉተሬሽ ለወደዋ ህድግ ዲብ ተጠውራት ሰላም ወአምን መንጠቀት ቀር አፍሪቃ ክምሰልሁመ ዲብ ሸራከት ወመትሰዳዳይ ኤረትርያ ወመነዘመት ምጅልስ ቅራን ለተንከበት ዐለት። ዲብ ዮም 23 ሴፕተምበር፣ ዲብ 78ይ ርቱብ ወዐለ ዓም ጅምዕያይ ናይ መነዘመት ምጅልስ ቅራን ልእከት ኤረትርያ ለቀደመ ወዚር ዑስማን ሳልሕ፣ ቀደሙማ ዲብ ውቅል መርሐለት ስያሰት እግል ደማን ለበ ዐማር እግል ዓም አሰሕባብ ክደማት ዓፍየት እተ ከስስ እጅትማዕ ውቁላም ሰብ ሰልጠት፣ ዲብ ናይ መዳልየት እጅትማዕ ውዘራእ ወዐላ ሙስተቅበል፣ ክምሰልሁማ ዲብ እጅትማዕ ውዘራእ ዲብ ድህር ደረጀት ተጠውር ለህለያ ድወል እንደ ሻረከ፣ እግል መባጥር ኤረትርያ ለወድሕ ሸርሕ ቅዱም ዐላ። በል እሊማ፣ ምስል ሰብ ሰልጠት ለትፈናተያ ድወል ወሕኩማት መፋሀማት ክምሰል ወዳ ልትዘከር። እት አቅሊም ምግብ፣ እብ መዓወነት መክተብ ዲጂታል ሮራ ወሽዳ ሶሉሽን፣ እግል ክዳማት ዕሹር ሸዐብ ለትሰዴ ናይ ሞባይል አፕሊኬሽን ናይ አትአማር ዓደት ገብአት። ዲበ መስኡል አቅሳም ወፈርዕ እዳረት አቅሊም ምግብ፣ ሙደራእ 16 ሙዴርየት ለሐድረዋ መናሰበት፣ ሙዲር ዓም ቅስም ንዛም ከራይጥ ሐብሬ ወእሕሳእያት አሰይድ ቴድሮስ ተክለ፣ አግደ ሀደፍ ናይለ እብ ሀገጊት ትግርኛ ወዐረቢ ለዳሌት አፕሊኬሽን፣ ዲብ ተስጂል ሸዐብ ለጸንሐ አንኮላል ለተርእ ክምሰልታ ሸርሐ። ነፈር መክተብ ሮራ ዲጂታል ወሽዳ ሶሉሽን ሙሃንድስ አብርሃም ያዕቆብ እብ ጀሀቱ፣ አግደ ሀደፍ ለአፕሊኬሽን ዲብ ከደማት ተስጂል ሸዐብ፣ ሸሃደት ሜላድ፣ ህዳይ፣ ሞት ወሕድጎ ለጸንሐ ፈሀም እግል ልዕቤ ወከደማት ሳፍ ወሻፍግ እግል ልትአከድ ክምሰልቱ አብርሃ። መስኡል መክተብ ዲጂታል ሮራ አሰይድ ክፍሎም ሚካኤል ሄኒ፣ ዶር እዳረት ኤለክትሮንየት ዲብ ሰፋየት ሽቅል ወንዛም ሐብሬ እንዴ ዘክረ፣ ለአፕሊኬሽን ሸዐብ ቀድያቱ ኖሱ እግል ልሰርግል አርድየት ክምሰል ተአጠፍሕ ሸርሐ። እት ደንጎባ መመቅርሐይ ሽቅል እዳረት አቅሊም ምግብ አሰይድ ዘርኢት ተወልደብርሃን፣ ለአፕሊኬሽን ለጠወረው ሸባባት እንዴ ሐመደ፣ ዲባ ብዕድ መጃላት ክዳማት ሸዐብ ክእነ ለመስል መባደራት እግል ልትነሰእ ትፋነ። እግል ረዘቆት ሰንዱቅ እማነት ሹሀዳእ ወሰዳይት ዓይላት ሹሀዳእ ዲብ ሽዌደን፣ አሜሪካ፣ ጀርመን ወሱዳን ለነብሮ መዋጥኒን፣ 29570 ዶላር፣ 3265 ዩሮ ወ45441 ናቅፋ ክምሰል ትበረዐው ውዛረት ዐመል ወመንገፎ እጅትማዕየት ሐበረት። ወአሳስ ለሐብሬ፣ መትነዛም ጀብህት ሸዕብየት እግል ዲሞቅራጥየት ወዐዳለት፣ መሕበር ወጠን አዋልድ አንሳት ኤረትርያ፣ ዮንሾፒንግ ሽወደን፣ 2500 ዶላር፣ ኤርትሪን ስካን መንጠቀት ቬተራው ጀርመን፣ 1280 ዩሮ፣ አንፋር መሕበር ቤት ክስታን ቅድስት ማርያም ሂውስተን አሜሪካ፣ 15000 ናቅፋ፣ ስካን ከርቱም ላቶም መዋጥኒን ሄነ፣ 800 ዶላር እግል ረዘቆት ሰንዱቅ እማነት ሹሀዳእ ትበረዐው። እምበል እሊ፣ ዲብ ፍሪድበርግ ጀርመን ለትነብር ዓኢለት 1985 ዩሮ፣ ጃልየት ዩቢክን ወድዋራ 30441 ናቅፋ፣ ዲብ ድሪች ሱደቲንሪንግ ጀርመን ለትነብር መዋጥነት ሄነ 720 ዶላር፣ ወመክተብ ሹን ተዕሊም ወዓዳት ከርቱም ሱዳን 2109 ዶላር እግል ረዓዮት ዓኢላት ሹሀዳእ ትበረዐው። እሊ ክእነ ዲብ እንቱ፣ አብያት ክስታን ደብረ ሳህለ ቅዱስ ሚካኤል አቡነ አረጋዊ ከርቱም ሱዳን 2109 ዶላር፣ መሕበር ጸማይም ከርቱም 730 ዶላር፣ መሕበር ረክሻ ከርቱም 1460 ዶላር፣ እተ ክምሰሉመ ስካን ሱዳን ላቶም 17 ምዋጥኒን 18980 ዶላር ክምሰል ትበረዐው ለሐብሬ እብ ተውሳክ አፍሀመት። እት አቅሊም ጋሽ ባርካ እብ መዓውነት መሕበር ወጠን ሸባብ ወደረሰ ኤረትርያ፣ ቅያደት ጀብህት ምውዳቅ ጸሓይ፣ ዶር አንሳት ዲብ ኩሉ መጃላት እግል ትደቀብ ለአመመ ሰሚናር ዲብ ዮም 22 ሴፕተምበር ዲብ ባርንቶ ገብአ። እት ማሕበር ወጠን ሸባብ ወደረሰ አርትርያ መስኡለት መታብዐት አቃሊም ሄለን አሚነ ዲበ ቀደመቱ ሸርሕ፣ አርትርያት አንሳት ዲብ ለትፈናተ መራሕል ለዐለ እግለን ዶር ወመሻረከት እንዴ ዘክረት፣ ሻባት መደት ቴክኖሎጂ ወሐብሬ እብ ዋጅብ እንዴ ትነፈዐያ እባ፣ ርሐን እግል ልጠውራ ወመሰል ተቅይር እግል ልግበአ ትፋኔት። ናይ ዶሉ መስኡል ማሕበር ወጠን ሸባብ ወደረሰ አርትርያ አሰይድ ማርቆስ ግርማጼን እብ ጀሀቱ፣ አደቀቦት አንሳት፣ አደቀቦት ዓኢላት፣ መዓያ ወወጠን ክምሰልቱ እንዴ ሸርሐ፣ አምር ወፈሀም ብቁዕ እንዴ ጾረያ ዶረን እግል ልቀድመ መርሐለት ለትጠልቡ ዳይ ክምሰልቱመ አትፋቀደ። ዲብ አፍዐበት እት ሕማማት ዐደዮ አግቡይ መዳፈዐቱ ወዳወዮቱ ለረከዛ ተዕቢያት እብ ሐካይም ወልጃን ዓፍየት ገብአ። እተ እጅትማዕ ሕማማት ቲቢ፣ ጥጋዕ ወስፌር እብ ቀላል እግል ልትሐላለፎ ወቄትለት ምንማቶም፣ ዲብ ወክዱ እብ ዋጅብ ዳወው ምን ገብእ ላኪን እግል ልሳረው ክምሰል ቀድሮ ትሸርሐ። እብ ደረጀት አቅሊም ቅብለት በሐር ቀያሕ ዛሂረት ሕማም ቲቢ እት ሙዲርየት አፍዐበት ለትወቀለት ክምሰልተ ለሐበረው ሰብ ምህነት፣ ሙዋጥኒን አሻይር ናይለ ሕማም ረአው ምን ገብእ፣ እብ ሸፋግ አስክ ዕያዳት እንዴ ጌሰው እግል ልትመርመሮ ወለልትሀየቦም ደዋ እብ ዋጅብ እግል ልንስኦ መክረው። ሓለት ሕማም መላርየት እበ ከስሴነ፣ አስክ እለ እት አፍዐበት ለትረአ ምንመ ይሀላ፣ ዲብ ባካት ሼካ፣ ግዲረን ወብዕድ አካናት ላኪን ሸባህ ሰበት ልትረኤ፣ ሸዐብ ናሙስያት እግል ልትነፋዕ ወጫጮት ለትትፋረ ዲብ አካናት ማይ እግል ልዳፍን ወድዋራቱ እግል ለአንድፍ ለሰብ መቅደረት ፋነው። ሐምስ ጅንስ ሕማም ስፌር ክምሰል ሀላ፣ ምስል አሻይሩ ወመደረቱ ለሸርሐው ሰብ ምህነት ዓፍየት፣ እብ ሸፋግ ዋጅብ ሳረዮት ረክበ ምን ገብእ ክምሰል ለሐይመ አፍሀመው። እት ሙዴርየት እምነ ሐይሊ ወራት ደሪስ ወአድረሶት እብ ገበይ ሰኔት እግል ቲጊስ ወበቃዐት ደረሳ እግል ትትወቀል፣ መጥመጦርለ እብ ሙደርሲን ለገብእ ጅህድ ዶር መዓያ እብ ዓመት ናይ ዋልዴን ወመስኡሊን እዳራት ደዋይሕ ሕን እብ ፍንቲት እግል ቲዚድ ሊካት ቀደመት። መስኡል ተዕሊም እታ ሙዴርየት ሙደርስ መሪሕ ኪሮስ፣ ዲብ ዮም 16 ወ17 ሴፕቴምበር፣ ምስል ልጃን ደገጊት፣ ልጃን ዋልዴን ወመስኡሊን እዳራት ደዋይሕ እተ ወደዩ ህድግ፣ ተዕሊም እግል ሐተ ጀህት ለኢተርፍ መስኡልየት ኩሉ ጀህት መጅተማዕ ክምሰልቱ አፍሀመ። እተ ዲብ ክዶ ብዑር ወእምነ ሐይሊ ለገብአ ህድግ፣ ዲብ ሰነት ድራሰት 2022 2023 ቅያስ ሐሊፍ ዲብ መአንብታይት 79 ምእታይት፣ ዲብ ምግባይት 78 ምእታይት፣ ዲብ ካልኣይት ደረጀት ህዬ 76 ምእታይት ክምሰል ዐላ ለሐበረ መምህር መሪሕ፣ ዲብ እምትሓን ሸሃደት ሳምናይ ፈስል ወ12 ፈስል ፍገሪት ደረሳ ሕድት ክምሰል ህሌት አፍሀመ። በቃዐት ደረሳ እግል ትስኔ፣ ጅህድ ደረሳ ወሙደርሲን ምህም ምንማቱ፣ ዋልዴን ወመዓያ ናይ መትሰዳዳይ ወመታብዐት መስኡልየቶም እግል ልርፍዖ እንዴ አትፋቀደ፣ ውዛረት ተዕሊም መቅደረት ሙደርሲን እግል ትትወቀል ምን ወክድ እት ወክድ ተህይቡ ለጸንሐት ተእሂል ክምሰል ተአተላልዩ አከደ። መሽተርከት እብ ጀህቶም፣ ሙደርሲን ዲብ ደረሰ አክላቅያት እግል ለአስብቆ ለሐምቀው እግል ልስደው አትፋቀደው። ናይ ዶሉ ሙዲረት ሙዴርየት እምነ ሐይሊ አሰይዳ ትርሓስ ፈቃዱ እብ ጀህታ፣ ስካን እብ ዓመት፣ ዋልዴን ወደረሰ ሄነ እብ ፍንቲት ጅህዶም እግል አተርዶ ትፋኔት። እት እዳረት ደዋይሕ ከርካሻ ሙዴርየት ባርንቶ ለህሌት ዕያደት አሳስ ጠለባት መጅተማዕ ተአተምም ክምሰል ህሌት ተሐበረ። ስካን ዲብ ሀባ ሐብሬ፣ ቀደም እለ ክዳማት ዓፍየት እግል ልርከቦ ባርንቶ ወአቁርዳት ገይሶ ክምሰል ዐለው፣ እብ ሰበቡ ህዬ ወቅቶም ወማሎም በደ ክምሰል ዐላ እንዴ ዘክረው፣ ፈድለ ዲብ ድዋሮም ለትከሰተት ዕያደት መርሀዮ ክምሰል ረክበው ሸርሐው። መስኡል ዕያደት ከርካሻ ነርስ ሃሮን እድሪስ እብ ጀህቱ፣ ከደማት መራዐየት እም ወጅና፣ መርዒት ቀደም ወግረ ወሊድ፣ ፈርመሸት፣ ፍድኢት፣ ፈሓስ እብ ምራድ ኖስ፣ ዲብ ዳፍዖት ወሳረዮት ለልዓደ ወለኢለዓደ ሕማማት ለከምክም ወራታት ክምሰል ትሰርገለ እንዴ ሐበራ፣ ሸዐብ ምን ቅሩብ ለትትሐመድ ክድመት ዓፍየት እግል ልርከብ ክም ቀድረ አፍሀማ። ነርስ ሃሮን ፈድለ እብ ሰብ ምህነት ዓፍየት ወጀህት እዳረት ገብእ ለህለ አትፋዝዖት ወመሓደራት፣ ፈም መጅተማዕ ዲብ ክዳማት ዓፍየት ዲብ ለዐበ ሰበት መጽአ፣ ሸዐብ ለመአሰሰት እብ ዋጅብ እግል ልትነፈዕ እባ ክምሰል ሀላ፣ ክም ፍገሪት ሄኒ፣ ሕማማት ወቅያስ ሞት እም ወጅና ክም ነቅሰ አብርሀ። እብ ጀህት ብዕደት፣ መጋድዐት ክዳማት እጅትማዕየት ወአላት እግል ልቅለል እባ ልትነሰእ ለሀለ መባደራት፣ ስካን እዳረት ደዋይሕ ከርካሻ ማሎም ወነሓሮም እንዴ አትመቃርሐው፣ እግል መክተብ እዳረት ለገብእ ብና ክምሰል ሸቀው ወኪል ኤሪና አትአመረ። ለመብና ክለ ቁርፈት መክተብ እዳረት ደዋይሕ፣ ምስትረሓት፣ ባስከት ማይ ወብዕድ ክምሰል ከምክም ናይ ዶሉ ሙዲር ሙዴርየት ባርንቶ አሰይድ የማነ መሓሪ ሸርሐ። ሐቆ እለ መትዓደይት ሙሲቀት ሐጫር ሄኔ አክባር ካርጅ። አሜሪካ ወኬንያ ዲብ ሄይቲ ሐረከት ሐሽመት ሙጅሪሚን እግል ትትሀናእ ለልትፈረር ዴሽ ሕፍዝ ሰላም እግል ልስደያ ለአመመት እትፋቅየት ዐስከርየት ፈረመያ። ለእትፋቅየት ወዚር ድፋዕ ኬንያ ዐደን ድዋሌ ወካትብ ድፋዕ አሜሪካ ሎይድ ኦስቲን ማሌ 25 ሴፕተምበር ዲብ መዲነት ናይሮቢ ቶም ለፈርመዋ። እለን ክልኤ ለደውለት ለወደያሀ እትፋቅየት፣ ኬንያ እት ሄይቲ 1000 ነፈር ዴሽ ሕፍዝ ሰላም እግል ተአትፈርር እታ ገለድ ለትበይእ ወናይ ጽዋር ወሴፋ ሰዳይት ለትከስስ ክምሰልታመ ተሐበራ። ለእትፋቅየት ለመጽእ ሐምስ ሰነት ፍንገ ክልኤ ለደውለት ለተህሌ ዕላቀት ዐስከርየት እግላ ለትነፌዕ ክምሰልታመ ትሸርሐ። አሜሪካ ዲብ ሄይቲ እግላ ልትፈረር እድንያይ ቅዋት ለገብእ ዝያድ 100 ሚልዮን ዶላር ተምዊል እግል ቲዴ ገለድ ባይአት ህሌት። ምናተ ቀደም እለ ዲብ ሄይቲ ለገብአት ፊራሮ ቅዋት ካርጅ፣ እብ ኪደት ሕቁቅ ወድ አዳም ወዐደዮ ሕማም ፍጋር ሰበት ሸኬት፣ ከብተ ሸዐብ እግል ትርከብ ለሀለ በክት ሑድ ክምሰልቱ ተቃሪር ለአፍህም። ኬንያ ቀደም እላ ክም ክፋል ናይ መንጠቀት ወዐለም ቅዋት ሕፍዝ ሰላም፣ ዲብ ኮሶቮ፣ ሶማልያ ወዲሞቅራጥየት ጅምሁርየት ኮንጎ ዴሻ ክምሰል አትፈረረት ልትአመር። ጅምሁርየት ቻይና፣ ግብለት ኮርያ ወጃፓን ሐቆ አርበዕ ሰነት እግል ሰልፍ ኢነት ህድግ ሰብ ሰልጠት ካርጅየት ወደያ። ለማሌ 25 ሴፕተምበር ዲብ ግብለት ኮርያ ለገብአ ህድግ፣ ለክል ሰነት ገብእ ለዐላ፣ ዲብ ሰነት 2019 ለበጥረ ህድግ እግል ለሐሶሰ ለትሰደ ክምሰልታ ትሸርሐ። በዐል ንሳል ውዛረት ካርጅየት ቻይና ዮም 26 ሴፕተምበር ዲብ ሀበዩ ሸሬሕ፣ ሜርሐት ቻይና፣ ግብለት ኮርያ ወጃፓን ዲበ መጽእ ወክድ ቅሩብ ህድግ እግል ሊደው ዲብ መፋሀመት ክምሰል ትበጽሐ ሕኩመት ቻይና አተመረት። ለሰለስ ለደውለት እግል አደቀቦት መዓወነት መንጠቀት ለአመመ ህድግ ሜርሐት ምን ሰነት 2008 እንደ አንበተያ ክል ሰነት ወድያ ክምሰል ጸንሐያ ልትሐበር። ግብለት ኮርያ እስትዕማር ለሐድገዩ ኢመፋሀማት እግል ልትባለሕ ለበጽሐያሁ እትፋቅያት ወምስል ጃፓን ዲብ ሕድ ለሸብህ ጋራት ለለህለ እግሉ ተእሲር አግደ አጀንደት ናይለ ህድግ ክምሰልቱ ልትአመር። ሕኩመት ቡርኪና ፋሶ ዲብ ፈረንሳ ለመርከዛ ናይ አክባር መጀለት ክምሰል መንዓት አተመረት። ለሕኩመት ሌጀዊን አፍሪክ ዲብ ሰልጠት ለሀለ ሐሽም ዐስከሪ እግል ተአክፍእ ለወዴቱ ወራታት ወለቀብብ ክቱብ እንደ ነሽረት እግል ሀረሶት ነዓር ወረብሸት ሸቂ ክምሰል ጸንሐት ሸኬት። ለመጀለት ዲብ ሐልፈያ ክልኤ ጥባዓታ ፍንገ ሜርሒት ወአንፋር ናይለ ሐሽም ዐስከሪ ኢመፋሀማት ወናይ ሰልጠት ነዓር ክምሰል ሀላ ክምሰል ከትበትመ ተቃሪር ለአፍህም። ሕኩመት ቡርኪና ፋሶ ቀደም እላመ ምስዳር መንዕ ዔማታት አክባር ፈረንሳ ናሰት ክምሰል ዐለት ልትፈቀድ። አርእስ አክባር እብ ድግማን። ወዚር ካርጅየት ምስል አሚን ዓም መነዘመት ምጅልስ ቅራን ትዋጅሀ። እት አቅሊም ምግብ ክዳማት ዕሹር ሸዐብ ለከስስ ደርስ ተየበ። እት አቅሊም ጋሽ ባርካ ዶር አንሳት ለአመማ ሰሚናር ገብአ። አሜሪካ ወኬንያ ዴሽ ሕፍዝ ሰላም እት ሄይቲ እባ ገንሕ ሀድገያ። ቻይና፣ ግብለት ኮርያ ወጃፓን ህድግ ሰብ ሰልጠት ካርጅየት ወደያ። ቡርኪና ፋሶ ዲብ ፈረንሳ ለመርከዛ ናይ አክባር መጀለት መንዓት። ሐይሳም መተቅብለትና አክባር ብዓመት እትላ እቱማም ህሌነ ወምስላ ታርፍ ለህላ በራምጃትና ንሐድገኩም። ወሸክረን።